ሰላምትና ትብጽሓኩም፣ ምትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደትሌኩ ኣኽባር ቀድም እግልኩም። እሳልፍ ለዓባይ ርእሱም። ርኢስ ኢሳያስ ምስል ኣንፋር ካፍ ሀድጋ። 119 ኣንፋር ተእሂል ሕክምና ተሄበው። ሓክም ኣቅሊም ዓንሰባ ምስል ስካን መራት ሀድጋ። እስራኤል እት ልብናን ህጁም ወዴት። ኣሜሪካ ጀርበ ሚሳይል ወዴት። ዴሽ ኣፍጋኒስታን ወጣሊባን ተባድል ዘብጥ ወደው። ኣርእስ ለኣኽባር ታብዕ ጸናሕኩም፣ እዚ ህዲብ ተፋሲሉ። ርኢስ ኢሳያስ ኣፈወርቂ ዮም 31 ኦጎስት ምን ገጽ ፈጅር ርኢስ ኮንፌደሬሽን ኩረት እገር ኣፍሪቃ በህለት ካፍ ሚስተር ኣሕመድ ኣሕመድ ዲብ ዓዲ ሃሎ እንደትከበተ ሀድጋ ምስሉ። ዲበ ምፈውድ ዓዳት ወርያደት ሰፊር ዘመደ ተኽለ ወርኢስ ኮንፌደሬሽን ኩረት እገር ኤርትርያ ሰይድ ኢሳያስ ኣብርሃም ለሓድረዋ መናሰበት ሚስተር ኣሕመድ ኣስመራ ለተሓደረታ እብ ነውዕየታ ናይ ሰልፍ ላታ ትልህያ ኩረት እገር ምግባይ ወምፍጋር ጸሓይ ኣፍሪቃ ምን 15 ሰነት ወተሓት ሰኒ መትሰርጋላ ተኣምርታ ናይላ ሕኩመት ወሸዓብ ኤርትርያ ዲብ ርያደት እብ ዓመት ኩረት እገር ህዬ ፍንቲት ለቦም ትገለት ሳብት ክምሰልቱ እንደ ሐበረ፣ እት ዐቦት ኩረት እገር ኣፍሪቃ ዶር ሰኒ ክምሰል ቦም ኣሸርሐ። ዲብ ኣፍሪቃ ጅግራ ርያደት እጃዘት ሲያሲይን ክምሰል ለአትሐዚ ለሐበረ ሚስተር ኣሕመድ፣ ዲብ ኤርትርያ ላኪን ክምሰልሁ ከም ኢኮን፣ ወእሊ መብዳእ ኤርትርያ ዲብ ነኣይሽ ትወድዮ ለህሌት ክስአት ረአስ ማል ክምሰል ለአርኤ አብርሀ። ርኢስ ኢሳያስ ህዬ አትናያት ርያደት ወብንየት ተሕትየቱ ዋጅብ ሕኩመት ወሐቅ ሸዐብ ወእምነት ሸዐብ ወሕኩመት ኤርትርያ ክምሰልቱመ አፍሀመ። ለአትላ ዲብ አጀኒት ወሸባባት ለረከዘ ዐቦት እት ፍዕል እግል ልውዓል፣ ሕኩመት ኤርትርያ ለተአትሐዘ ሰዳየት ክምሰል ትወዴመ አከደ። ዲበ ህድግ ርኢስ ኮንፌደሬሽን ኩረት እገር ምግባይ ምፍጋር ጸሓይ ኣፍሪቃ ዶክተር ሙዕተስም ጃዕፈር፣ ርኢስ ፌደሬሽን ኩረት እገር ሶማልያ ወናኢብ ርኢስ ሴካፋ ሰይድ ዐብደልቀኒ ራብ ሰይድ ወርኢስ ፌደሬሽን ኩረት እገር ታንዛንያ ሚስተር ዋላሴ ኬርያ ሽሩካም ዐለው። ኤርትሪን ስካን ሪያድ ወድዋራ ስዑድያ፣ 58ይት ዝክረት ሄለል ሰብተምበር መትአንባት ግድላ ስላሕ ሸዐብ ኤርትርያ እብ ነያረት ዐየደው። ዲበ እት ዮም 29 ኦጎስት ለገብአት ዐደት፣ ርኢስ ጃልየት ኤርትሪን ስካን ሪያድ ወድዋራ አሰይድ ዐብዱረሕማን ኢማም እተ አስመዐ ከሊመት፣ እሕትፋል ሄለል ሰብተምበር ተርጀመት ዐባይ ወሕሽመት ክምሰልባ ወዲበ ለመጽእ አጅያል እግል ልትዓዴ ህዬ ገለድና ለነሐድስ እተ ክምሰልተ ሸርሐ። መስኡለት ቀድያት ተንፊዝየት ሰፋረት ኤርትርያ ዲብ ስዑድያ አሰይዳ ወይኒ ገረዝጊሄር እብ ጀህታ፣ 24 ማየ ለወልደት ሄለል ሰብተምበር እብ ነያረት ወፋሽ ክምሰል ትትፈቀድ እንደ ሐበረት፣ እብ ፍራስ ውላዳ ስያደት ለአከደት ኤርትርያ ክምሰል ተአከደት አፍሀመት። ዲብ ሐልፋ ሰኖታት ሕርየት ለሰርገለ ዐማር፣ ምስለ ረክበት ለህሌት ሰላም ምግን ልትሸቀ ክምሰል ቀድር ለለርአ ክምሰልቱ እንደ ሐበረት አሰይዳ ወይኒ፣ ምዋጥኒን ውሕደቶም እግል ለአደቅቦ ትፋኔት። ለእሕትፋል አጀኒት እበ ቀደመው ናይ ወጠን ወሰውረት ሕላይ፣ አሽዓር ወብዕድ ወራታት ፈን መጋምል ዐላ። እሊ ክእነ ዲብ እንቱ፣ ኤርትሪን ስካን መዲነት ዱዝልዶርፍ ጀርመን ዲበ ወደዋ ዝክረት ሄለል ሰብተምበር ናይ ወጠን ወሰውረት ሰዋልፍ ዲብ አጅያል ሐዲስ እግል ልትዓደወ ልስበቅ ገለዶም ሐደሰው። መድረሰት ሴድየት ነርስ ግላስ፣ መጃል ነርስ እግል ሰነት ወሰር ለአድረሰቶም 56 አንሳት ለልትረከባቶም 119 አንፋር፣ 30 ደውረት ክድመት ወጠን ማለ 31 ኦጎስት አድሐረት። እተ ዳይሬክተር ዓም መፈወድየት ውቁል ተዕሊም ዶክተር ሀይለ ምሕጹን ለሐድረ እተ ዐደት፣ ሙዲር ለመድረሰት መምህር ገብረብርሃን ሀብተገርግሽ፣ እሎም ለደሐረው ደረሳ እት እምትሓን 12 ፈስል ሰርቲፊኬት ለአምጸው ክምሰልቶም አሸረ። ወኪል ለደረሳ እብ እንክራ፣ ሕኩመት ለሀበቶም በክት እንደ ትነፈዐው፣ ሸዕቦም ወዐዶም ክምሰል ልከድሞ ገለድ በይአት። ዳይሬክተር ክዳማት ዓፍየት እስብዳልያት ዐስከሪ ኮሎኔል የማነ ጸጋይ ህዬ፣ ለደረሳ ዓፍየት መጅተማዕ እግል አከዶት ክምሰል ልትሰበሎ ሰእየቱ ሸርሐ። እት ሰነት 2013 ከደማት ለአንበተት መድረሰት ሴድየት ነርስ ሐጋት፣ እት ሰለስ ሰነት 259 ደረሳ አድሕርት ክምሰል ህሌት ወሳይቅ ለአሽር። እብ አትመቃርሖት መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ወመክተብ ፓትርያርክ ኦርቶዶክሳይት ተዋህዶ ቤት ክስታን ኤረትርያ ለትነዘመ፣ ምን ጃምዐት ሃምቦርግ ጀርመን እት ሕፍዘት ወነዘሞት ክብት ሰዋልፍ ደያናት ለረከዘ ናይ ሐምስ አምዕል ተእሂል ማለ ለሀተመ። ለተእሂል አሳስያይ ናይላ መጃል፣ አብሳሩ፣ አላቱ፣ ወክዱ፣ ታሪኩ ወሽሩጣቱ ወአሳሲ ተስጅለት ክቱብ ወነዘሞቱ ለልብል ወብዕድ አርእስ ለከምክም ቱ። አምር ክቱብ ህግየ እንግሊዝ፣ አምር ክቱብ ግእዝ፣ ክምሰልሁመ ዕሉም ህግየ እንግሊዝ፣ አምር ክቱብ ወብዕድ ለሸምል ዐለ። ሙዲረት መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት አሰይደ አዜብ ተወልደ፣ ምን ሰነት 1996 እንደ አንበታ ዲብ ሕፍዘት ክቱብ ብራና ወአላት ሙቀደስ አሽቃል ክምሰል ሰርገላ፣ እሊ እብ ሰብ መቅደረት ተህየባ ተእሂል ህይ አተላለዊ ክምሰልቱ አከደት። እተ ተእሂል ለሻረከው ምን ለትፈናታ ኩልያት ለመጽአው ክምሰልቶም፣ ለተህየባ ተእሂል እብ ዋጅብ ክም ከስበው ለሐበረት አሰይደ አዜብ፣ ለንስእት ህሌት መባደረት ለተአደምዕ ምናታ ለገበይ ረያምታ ዲብ ትብል አፍሀመት። ወራታት ሕፍዘት ቱራስ እት ኤረትርያ ስርጉል ክምሰልቱ ለሐበረው ዲባ ተእሂል ለሻረከው ሄነ፣ እብ ፍንቲት ሕፍዘት ወነዘሞት ብራና ወአላት ሙቀደስ ለከስስ ደርስ ፋይሕ ክምሰል ረክበው ሐበረው። እታ ተእሂል ምን ኩልየት እዳረት ትጃረት ወዕሉም እጅትማዒ ዐዲ ቀይሕ፣ ኩልየት ደብረሲና ቅድስት ስላሴ፣ መክተብ መንበረ ፓትርያርክ ወመርከዝ ብሑስ ወተውሲቅ ለመጽአው 25 ሰብ መቅደረት ሻረከው። ስካን እዳረት ደዋይሕ ምራት ሙዴርየት ገለብ መሻክል ማይ ሲቶ ሐል ለወደ እግሎም መሽሩዕ እግል ልርከቦ ምስል ሓክም አቅሊም ዐንሰባ ሰይድ ዐሊ ማሕሙድ ዲባ ለወደው ልቃእ ጠልበው። ሓክም አቅሊም እብ እንክሩ ሐል እግል ልትረከብ እት ድራሰት ለአተንከበት ይማም እግል ትትቀደም ክምሰልቱ አሸራ ወስካን ኬዋ እግል ለአደቅቦ ትላካ። ሙዲር ሙዴርየት ገለብ አሰይድ የማነ መብራህቱ እብ እንክሩ፣ እት ባካት ቅሩሕ ቤልታ ወመራት ፍንጡር ለጸንሐ ገቢል እት መሀዳ ቤልታ ወመራት እግል ልትከምከም ሰበት ሀላ፣ ለአንበታ ላኪን ለኢትከለሰ መሻርዕ ማይ እግል ልትመም ልትከደም ክምሰል ሀላ አሸራ። ሸዐብ እት ሕፍዘት ማይ ወትርበት አትሳናይ ጽርግያ ከድም ክም ሀላ፣ ወእት ጸብር እግል ለአትከምከማ ሸዐብ ለትገብእ መድረሰት ብናሃ ክምሰል ተማማ አከደ። ስካን እብ እንክሮም ጽርግያ ገለብ ሽዕብ እህትማም እግል ልትሀየባ፣ መሻርዕ እግል ልትደረስ፣ መድረሰት እብትዳእየት መራት እት ምግባይት ደረጀት እግል ትትዐደ ለልብል አራእመ ቀደመው። ሓይሳም መተቅብለትና ሐቆላ መተዓደይት ሙሲቀት ህይ አኽባር ካርጅ። እስራኤል ዮም 1 ሴፕቴምበር እት ግብለት ልብናን ህጁም አስለሐት ክቡድ ክምሰል ወዴት ወሳእል እዕላም ዴሽ ልብናን ወሕዝቡላህ እንደ አሸረያ ወሳእል እዕላም ሸርሐያ። እት አርወሐት ለጀሬት መደረት ክም ይሀሌት፣ ሐረከት ሕዝቡላህ ላኪን በሊስ እግል ተሀብቱ ክምቱ እት ዮም 30 ኦጎስት ክም ሸርሐት፣ ወእስራኤል ዴሻ ወአስለሐታ እት ሕዱድ ካርየት ክምሰል ህሌት ማለት አመረ። ሰዋግ ለአለበን ጥያራት እስራኤል እት ጀው ልብናን እንደ አተያ እንፍጃር ክም ወደያ ሕዝቡላህ ለአሸር። እስራኤል ላኪን ናክረቱ ህሌት። ሰነት 2006 ፍንገ ክልኤ ለጀሀት ለገብአ ሐርብ እግል ኢልትደገም፣ ወለእትሊ ወቀት እት ነዓር ለሀለ ሕዱድ ዝያድ እግል ኢልትኬለማ ፈርሀት ህሌት። አሜሪካ ዕዉት ለቤለቱ ጀርቤ ታድ ለትሰማ ጥዉር ድድ ሚሳይል ክምሰል ወዴት መክተብ ድፋዕ ፔንታጎን አተመረ። እሊ 31 ኦጎስት ለገአ ጀርቤ በቃዓት ለስላሕ እግል ፈተሾት ክምሰል ገብአ ምንማ ልትሸረሕ፣ እት ሩስያ፣ ቅብለት ኮርያ፣ ኢራን ወብዕዳት አብያት አሜሪካ ርሳለት እግል ሓለፎት ክምሰል ገብእ ላኪን ልትቀየም። አሜሪካ ዐዳዋት ቅብለት ኮርያ እግል ትዳፍዕ እት ትብል ለስላሕ እት ግብለት ኮርያ ዋትደዱ ክም ህሌት ወቅብለት ኮርያ ክምሰል ትቃወመቱ ማለት ፈቀድ። አሜሪካ ወቅብለት ኮርያ ክላፈን እግል ለአትሀድአ ለሀድጋ ምንማ ሀለያ፣ ለእሉ ወድያ ጀርቤታት ላኪን መሕለኪት ክምሰል ገብእ ልትዋገም። ቅብለት ኮርያ እት ሐልፈ ወርሕ ሰማን ሌጣ ሰቡዕ ጀርቤታት ሚሳይል ክምሰል ወዴት ተቃሪር ለአሽር። ዮም 1 ሴፕተምበር፣ ፍንገ ቅዋት አምን አፍጋኒስታን ወሐረከት ጣሊባን እት አቅሊም ባክላን ትባድል ዘብጥ ክምሰል ገአ፣ ወዝያድ 30 ነፈር ክምሰል ትቀተለው፣ 20 ምነ አረይ ቀትል ለገአው አንፋር ዴሽ አፍጋኒስታን፣ ሐምስ አንፋር ምን ጣሊባን ወለበዝሐው መደኒይን ላቶም 85 ነፈርመ ሕኩራም ክምሰል ህለው ትሸርሐ። እሊ ህጁም እግላ እት ፍንገ ክልኤ ለጀሀት እት ቀጠር ገብእ ለሀለ ህድግ ልግባእ አው እተ ዐድ እግል 17 ሰነት ለገአ ጅህድ እግል ለዐንቅፍ ክምሰል ቀድር ቱ ለልትሸረሕ። እተ ዐድ ፍሩር ለሀለ ዴሽ ኔቶ መስኩበት ለዐድ እግል ለዐውት ክምሰል ኢቀድራቱ ለልትዋገም። ሓይሳም መተቅብለትና አኽባር ዲብላ ታምም ሀለ፣ ምስላ ታርፍ ለሀለ በራምጃትና ህዬ ነሐቅቅ።